ܐܫܘܪ ܙܟܪܝܐ، ܡܕܪܫܢܐ ܕܡܢܝܘܬܐ ܕ10 ܝܘܠܦܢܝܐ. ܐܝܬܠܢ ܟܘܪܣ ܬܪܝܢܐ. ܦܣܘܩܐ ܚܡܝܫܝܐ، ܐܬܐ ܦܚܡܝܐ. ܐܝܬܠܢ ܕܪܫܐ ܚܡܝܫܝܐ، ܬܘܩܠܝܬ̈ܐ ܘܡܬܦܪܫܢܝܬ̈ܐ ܦܚܡܝܐ. ܬܕܟ ܫܩܠܚ ܩܕܡܝܐ، ܬܘܩܠܝܬ̈ܐ ܦܚܡܝܐ، ܘܚܪܬܐ ܡܬܦܪܫܢܝܬ̈ܐ ܦܚܡܝܐ. ܒܫܪܚ ܡܢ ܬܘܩܠܝܬ̈ܐ. ܬܘܩܠܝܬ̈ܐ ܦܚܡܝܐ، ܕܐܟܝ ܝܠܗ؟ ܦܚܡܐ، ܬܒܪܐ، ܫܘܝ، ܬܒܪܐ. ܚܙܘ ܬܘܩܠܝܬ̈ܐ، ܫܘܝ، ܬܒܪܐ، ܫܘܝ، ܬܒܪܐ. ܛܘܦܣܐ ܕܝܢ ܡܠܗܝ ܠܢ، ܗܘܠ ܗܝܠܢ ܫܪܝ ܠܬܘܩܠܬܐ. ܕܐܢܝ ܕܡܠܗ ܫܪܝ ܠܬܘܩܠܬܐ، ܝܥܢܝ ܫܘܝܘܬܐ ܕܡܫܚܠܦܐ ܟܡܐ ܝܠܗ. ܝܥܢܝ ܥܩܪܐ ܕܗܝ ܬܘܩܠܬܐ ܟܡܐ ܝܠܗ. ܕܐܢܝ ܕܡܠܗ ܫܪܝ ܠܬܘܩܠܬܐ، ܝܥܢܝ ܐܫܟܚ ܫܘܝܘܬܐ ܕܡܫܚܠܦܐ. ܡܫܚܠܦܐ ܕܝܢ ܟܡܐ ܝܠܗ؟ X. ܝܥܢܝ ܕܝܗ ܓܪܓ ܡܦܠܛܢܝ X ܚܙܚ ܟܡܐ. ܓܘ ܕܐܘܐ ܛܘܦܣܐ، ܐܚܢܝ ܥܕܢܐ ܫܪܚ، ܓܪܓ ܡܐ ܥܒܕܚ؟ ܓܪܓ ܥܒܕܢ ܫܪܪܬܐ. ܝܥܢܝ ܟܠ ܦܘܢܝܐ ܐܚܪܝܐ ܕܦܠܛ ܠܗ ܠܐ ܝܠܗ ܫܪܝܐ، ܠܐ ܝܠܗ ܟܢܘܫ ܫܪܝܐ. ܐܢܝ ܕܝܠܗ ܡܪܐ ܫܪܝ ܠܬܘܩܠܬܐ، X ܦܠܛܢ ܚܕ رقم، ܚܕ ܡܢܝܢܐ ܟܠ ܡܢܕܝ ܕܗܘܐ، ܣܝܘܡܐ ܗܘܐ، ܣܝܦܪ ܗܘܐ، ܓܠܘܙ ܗܘܐ، ܠܐ ܝܠܗ ܫܪܛ ܐܘܪ ܡܢܝܢܐ ܗܘܐ ܣܝܘܡ، ܗܘܐ ܫܪܝܐ. ܓܪܓ ܥܒܕܢ ܫܪܪܬܐ. ܕܐܟܝ ܕܥܒܕܢ ܫܪܪܬܐ؟ ܫܩܠܢ ܣܘܦܐ ܣܡܠܝܐ، ܡܬܒܢ ܫܘ ܐܘ رقم ܦܠܛ ܠܗ، ܡܐ ܕܐܡܪܚ ܣܝܦܪ. مثلا ܣܝܦܪ. ܣܝܦܪ ܦܠܚ ܬܠܬܐ، ܦܝܫܠܗ ܣܝܦܪ. ܓܪܓ ܐܦ ܐܘܐ ܣܘܦܐ ܦܠܛ ܣܝܦܪ. ܚܕ ܦܠܚ، ܣܝܦܪ ܒܨܪ ܬܪܝ، ܣܝܦܪ ܒܨܪ ܬܪܝ، ܓܠܘܙܐ ܬܪܝ. ܚܕ ܦܠܚ ܓܠܘܙܐ ܬܪܝ، ܓܠܘܙܐ ܦܠܓܐ. ܐܟܐ ܦܝܫܠܗ ܣܝܦܪ، ܐܟܐ ܦܝܫܠܗ ܓܠܘܙܐ ܦܠܓܐ. إذن ܣܝܦܪ ܠܐ ܝܠܗ ܟܢܘܫܬܐ ܫܪܝܐ، ܠܐ ܝܠܗ ܫܪܝܐ. ܐܘ ܡܢܝܢܐ ܕܦܠܛ ܠܢ، ܓܪܓ ܥܒܕܢ ܫܪܪܬܐ. ܐܟܐ ܫܩܠܢ ܣܘܦܐ ܣܡܠܝܐ، ܘܐܟܐ ܫܩܠܢ ܣܘܦܐ ܝܡܝܢܝܐ، ܘܚܙܚ ܬܪܘܝ نفس الجواب ܦܠܛ ܠܢ. ܐܢ ܦܠܛ ܠܢ نفس الجواب، ܕܐܡܪܢ ܟܢܘܫ ܫܪܝܐ ܝܠܗ ܐܘ ܡܢܝܢܐ ܕܝܠܗ ܦܠܝܛܐ. ܕܝܗ ܒܬ ܥܒܕܚ. ܐܘܪܚܐ ܕܫܪܝܐ ܕܐܟܝ ܝܠܗ؟ ܐܘܪܚܐ ܕܫܪܝܐ ܓܪܓ ܦܪܩܢ ܡܢ ܬܒܪ̈ܐ. ܐܘܪܚܐ ܕܫܪܝܐ ܓܪܓ ܦܪܩܢ ܡܢ ܬܒܪ̈ܐ. ܕܐܟܝ ܦܪܩܚ ܡܢ ܬܒܪ̈ܐ؟ ܝܡܨܢ ܐܡܪܢ ܥܘܦܦܐ ܕܡܨܥܐ ܫܘܝ ܥܘܦܦܐ ܕܣܘܦܐ. ܝܡܨܚ ܐܡܪܚ ܐܘܐ ܬܚܬܝܐ ܡܐ ܥܒܕܢ، ܬܪܘܝ ܬܚܬܝܐ ܥܒܕܢ ܥܦܦ ܕܗܘ ܣܘܦܐ ܘܕܗܘ ܣܘܦܐ ܩܕ ܦܝܫܝ ܩܕܡܐ. ܐܚܢܝ ܝܘܬ ܒܣܢܝܐ ܕܐܡܪܚ ܥܘܦܦܐ ܕܡܨܥܐ ܫܘܝ ܥܘܦܦܐ ܕܣܘܦܐ، ܘܦܝܫܐ ܠܢ ܕܠܐ ܬܒܪܐ. فكرة ܐܝܡ ܕܐܟܝ ܝܠܗ؟ ܬܒܪܐ ܫܝܦܢܐ. إذن ܕܐܟܝ ܕܥܒܕܢ؟ ܕܐܡܪܢ ܥܘܦܦܐ ܕܡܨܥܐ ܫܘܝ ܥܘܦܦܐ ܕܣܘܦܐ. ܕܥܒܕܚ ܫܩܠܚ ܩܕ ܕܐܘܐ ܫܪܝܐ. ܫܪܝܐ ܕܐܘܐ، ܕܐܡܪܢ X ܒܘܬ ܕܐܝܐ، ܒܘܬ ܬܚܬܝܐ، X ܒܨܪ ܬܪܝ ܫܘܝ ܬܠܬܐ ܒܘܬ ܚܕ. X، ܐܝܐ ܩܫܬܐ، ܐܢ ܟܡܝܘܬܐ ܒܘܬ، ܐܢ ܡܫܚܠܦܐ ܒܘܬ ܩܫܬܐ، ܦܬܚܚ ܠܗ ܩܫܬܐ، ܦܝܫܐ X ܒܘܬ X، X مربع، X ܒܘܬ ܓܠܘܙܐ ܬܪܝ، ܓܠܘܙܐ ܬܪܝ X، ܫܘܝ ܟܡܐ؟ ܬܠܬܐ ܒܘܬ ܚܕ، ܬܠܬܐ. ܕܐܟܝ ܫܪܝܐ؟ ܟܠ ܠܚܕ ܣܘܦܐ ܫܘܝ ܣܝܦܪ، ܕܝܠܝܬܐ ܕܥܘܦܦܐ ܕܣܝܦܪ. ܙܘ ܐܢܐ ܓܪܓ مثلا ܠܗܘ ܣܘܦܐ ܡܢܝܢܐ ܩܕ ܦܝܫܐ ܠܝ ܣܘܦܐ ܐܚܪܢܐ ܫܘܝ ܣܝܦܪ، ܘܕܪܚ ܐܘܐ ܣܗܡܐ، ܐܢ ܣܗܡܐ ܩܕܡܝܐ، ܟܘܪܣ ܩܕܡܝܐ، ܕܝܠܝܬܐ ܕܥܘܦܦܐ ܕܣܝܦܪ، ܬܪܝ ܩܫܝܬ̈ܐ ܫܘܝ ܣܝܦܪ، ܝܥܢܝ ܐܝܐ ܣܝܦܪ، ܝܥܢܝ ܐܝܐ ܕܐܟܝ ܕܫܩܠ ܠܢ ܕܪܣܐ ܕܥܒܝܪܐ. ܡܐ ܐܝܬܠܢ؟ ܐܘܐ ܒܕܪ ܠܐܟܐ ܦܝܫܐ X مربع ܒܨܪ ܬܪܝ X، ܣܝܘܡܐ ܝܠܗ ܦܝܫܐ ܓܠܘܙܐ ܬܠܬܐ ܫܘܝ ܣܝܦܪ. ܐܝܐ ܐܘܪܚܐ ܕܓܪܒܬܐ، ܙܘ ܟܡܐ ܝܠܗ مهم ܐܘܪܚܐ ܕܓܪܒܬܐ. ܐܢܐ ܐܘܪ̈ܚܬܐ ܕܫܪܝܬܐ ܟܠܝܗܝ طالب ܐܢ ܠܐ ܝܕܥ ܠܗܝ، ܓܪܓ ܝܕܥ ܠܗܝ ܘܚܪܬܐ ܐܬܐ صف 12. أساس صف 12 ܝܠܗ ܐܢܐ. ܐܢܐ طالب ܠܐ ܝܕܥ ܠܗܝ، ܪܒܐ زحمة ܝܠܗ ܡܕܒܪܐ صف 12. ܕܝܗ ܒܬ ܥܒܕܚ ܐܟܐ ܡܐ ܐܝܬܠܢ؟ ܬܪܝ ܩܫܝܬ̈ܐ ܫܘܝ ܣܝܦܪ. X، X، ܬܠܬܐ، ܚܕ. ܓܠܘܙܐ ܣܝܘܡܐ. ܐܘܐ ܓܠܘܙܐ ܬܠܬܐ X، ܐܘܐ ܣܝܘܡܐ ܚܕ X. ܓܡܥ ܠܗ ܡܚܕܕܐ، ܓܠܘܙܐ ܬܠܬܐ، ܓܡܥ ܠܗ ܡܢ ܣܝܘܡܐ ܚܕ، ܓܠܘܙܐ ܬܪܝ X. ܐܟܐ ܟܡܐ ܦܠܛܐ؟ ܓܠܘܙܐ ܬܪܝ X. إذن ܝܠܗ ܕܪܣ. ܕܐܡܪܚ ܝܢ X ܒܨܪ ܬܠܬܐ ܫܘܝ ܣܝܦܪ، X ܦܝܫܐ ܟܡܐ؟ ܐܙܠ ܠܐܟܐ، ܐܘܐ ܬܠܬܐ. ܐܘ X ܝܬܝܪܚܫ ܗܘܝ ܣܝܦܪ، ܐܘܐ ܚܕ ܐܙܠ ܠܐܟܐ ܦܝܫܐ ܓܠܘ ܙܚܐ. ܐܢܐ ܬܪܝ ܡܢܝܢ̈ܐ. ܕܝܗ ܠܐ ܡܨܢ ܐܡܪܢ ܟܢܫ ܫܪܝܐ ܝܠܗ ܓܠܘ ܙܚܐ ܘܬܠܬܐ. ܓܪܓ ܥܒܕܚ ܫܪܪܬܐ. ܐܝܡܢ ܦܠܛ ܠܗ ܣܘܦܐ ܣܡܠܝܐ ܫܘܝ ܣܘܦܐ ܝܡܝܢܝܐ، ܚܪܬܐ ܕܐܡܪܚ ܐܘܐ ܝܠܗ ܟܢܫ ܫܪܝܐ. ܐܘ ܡܢܝ ܕܠܐ ܫܪܪ، ܗܘ ܠܐ ܝܠܗ ܚܫܝܒܐ ܟܢܫ ܫܪܝܐ. ܕܝܗ ܒܬ ܐܬܚ ܫܪܪܚ ܐܝܡܐ ܡܢܝܢܐ؟ ܫܪܪܚ ܬܠܬܐ. ܕܐܟܝ ܒܬ ܥܒܕܚ ܫܪܪܬܐ؟ ܐܡܪܢ ܣܘܦܐ ܣܡܠܝܐ، ܐܝܡܐ ܣܘܦܐ ܣܡܠܝܐ؟ X ܒܪܫ ܬܠܬܐ. ܫܘܦ ܕܟܠ X ܡܬܒܝܢܐ ܐܘ رقم. ܦܝܫܐ ܬܠܬܐ ܦܠܚ ܬܠܬܐ، ܦܝܫܠܗ ܚܕ. ܐܘ ܣܘܦܐ ܣܡܠܝܐ. ܬܐܙܚ ܣܘܦܐ ܝܡܝܢܝܐ. ܣܘܦܐ ܝܡܝܢܝܐ ܝܥܢܝ ܡܐ؟ ܝܡܝܢܐ ܕX. ܦܝܫܐ ܚܕ ܒܪܫ X ܒܨܪ ܬܪܝ. ܫܘܦ ܕX ܡܐ ܡܬܒܢ؟ ܐܝ رقم ܚܙܐ ܦܝܫܐ ܟܢܫ ܫܪܝܐ ܝܢ ܠܐ؟ ܦܝܫܐ ܚܕ ܒܪܫ ܬܠܬܐ ܒܨܪ ܬܪܝ، ܦܝܫܠܗ ܚܕ ܒܪܫ ܬܠܬܐ ܒܨܪ ܬܪܝ ܟܡܐ؟ ܚܕ. ܚܕ ܒܪܫ ܚܕ ܒܫܘܝ ܚܕ. ܚܙܢ ܡܚܘܚܕܕܐ ܝܠܗ؟ ܗܐ. إذن ܟܢܘܫܬܐ ܫܪܝܐ، ܐܟܐ ܟܢܘܫܬܐ ܫܪܝܐ ܝܠܗ. ܐܝܡܐ ܡܢܝܗܝ ܐܘ رقم ܦܠܛ ܠܗ؟ ܐܘܐ ܚܕ. ܚܙܢ ܗܫ ܐܝܬܠܝ. ܐܘܐ ܚܕ ܦܠܛ ܠܗ ܫܪܝܐ، ܟܢܘܫܬܐ ܫܪܝܐ، ܐܘܐ ܕܪܣ ܝܠܗ. ܚܙܚ ܥܒܕܚ ܫܪܪܬܐ ܩܐ ܕܐܢܝ ܩܐ ܕܐܘܐ. ܕܐܡܪܢ ܣܘܦ نفس ܕܗܠܐ، ܐܘܐ ܫܝܦܢܗ. ܬܐܙܚ ܣܘܦܐ ܣܡܠܝܐ X ܒܪܫ ܬܠܬܐ. ܫܘܦܐ ܕX ܡܐ ܡܬܒܢ؟ ܐܘܐ. ܓܠܘܙܐ ܚܕ ܒܪܫ ܬܠܬܐ. ܐܘܐ ܣܡܠܝܐ. ܚܙܚ ܝܡܝܢܝܐ ܦܠܛ ܠܗ ܝܥܢܝ ܓܠܘܙܐ ܚܕ ܒܪܫ ܬܠܬܐ. ܡܬܒܢܗ ܐܟܐ ܦܝܫܐ ܚܕ ܒܪܫ X ܒܨܪ ܬܪܝ. ܚܕ ܒܪܫ ܫܘܦܐ ܕX ܡܐ ܡܬܒܢ؟ ܓܠܘܙܐ ܚܕ ܒܨܪ ܬܪܝ. ܚܕ ܒܪܫ ܓܠܘܙܐ ܚܕ ܘܓܠܘܙܐ ܬܪܝ، ܓܠܘܙܐ ܬܠܬܐ. ܚܙܘ. ܓܠܘܙܐ ܐܟܐ ܝܠܗ، ܓܠܘܙܐ ܐܟܐ ܝܠܗ. ܓܠܘܙܐ ܗܘܐ ܥܠܝܐ، ܝܢ ܗܘܐ ܐܟܐ، ܝܢ ܗܘܐ ܐܟܐ، نفس ܕمعنى ܝܠܗ. ܝܥܢܝ ܗܪ ܦܝܫܐ ܠܢ ܓܠܘܙܐ ܚܕ ܒܪܫ ܬܠܬܐ. إذن ܐܘ رقم ܘܐܘ رقم ܝܠܗܝ ܡܚܘܚܕܕܐ، ܣܘܦܐ ܣܡܠܐ ܦܝܫܠܗ ܣܘܦܐ ܝܡܝܢܝܐ. ܐܘ ܣܡܠܐ، ܐܘ ܝܡܝܢܝܐ، مادام ܦܠܛ ܠܗ نفس ܕܚܕܕܐ، إذن ܟܢܘܫܬܐ ܫܪܝܐ ܝܠܗ ܬܠܬܐ ܘܓܠܘܙܐ ܚܕ ܝܢܐ ܬܪܝ. ܐܝܐ ܝܠܗ ܫܪܝܐ. ܬܪܘܝ ܡܢܝܢ̈ܐ ܦܠܛܝ ܠܢ ܫܪܝܐ. ܬܐܙܚ ܐܘܐ ܛܘܦܣܐ ܩܕܡܝܐ. ܐܢ ܫܩܠܚ ܛܘܦܣܐ ܕܬܪܝ، ܐܢ ܫܩܠܚ ܛܘܦܣܐ ܕܬܪܝ، ܛܘܦܣܐ ܕܬܪܝ ܘܠܗܝܒ ܠܢ ܬܒܪܐ ܝܬܝܪ ܬܒܪܐ ܫܘܝ ܬܒܪܐ. ܦܚܡܐ ܝܬܝܪ ܦܚܡܐ ܫܘܝ ܚܕ ܦܚܡܐ ܐܚܪܢܐ. ܐܟܐ ܗܘܚ ܐܡܝܪܐ ܓܪܓ ܦܪܩܢ ܡܢ ܬܒܪܐ. ܓܪܓ ܦܪܩܢ ܡܢ ܬܒܪܐ. ܘܕܐܟܝ؟ ܬܪܝ ܐܘܪ̈ܚܬܐ ممكن ܥܒܘܕܐ ܕܝܗ ܚܙܐ ܐܝܡܬ ܕܬܚܬܝܐ، ܥܒܕܢ ܐܟܐ، ܥܒܕܢ ܐܟܐ، ܥܒܕܢ ܐܟܐ، ܥܘ ܦܦܐ ܕܐܘܐ ܣܚܐ، ܕܐܘ ܣܚܐ، ܕܐܘ ܣܚܐ. ܣܚܐ ܟܠ ܒܝܢ ܝܬܝܪ ܒܨܪ ܘܫܘܝ ܝܐܡܪܚ ܠܗ ܣܚܐ. إذن ܥܒܘܕܐ ܕܝܗ ܕܝܠܗ ܡܫܘܬܦܐ، ܥܒܕܢ ܥܦ ܒܕܐܘܐ، ܥܒܕܢ ܥܦ ܒܕܐܘܐ، ܥܒܕܢ ܥܦ ܒܕܐܘܐ. ܕܐܕܐ ܚܙܚ ܝܢ ܐܝ ܚܕܐ ܐܘܪܚܐ. ܐܘܪܚܐ ܬܪܝ، ܝܡܨܚ ܐܢܐ ܬܪܝ ܥܒܕܚ ܠܗܝ ܕܡܝܐ، ܦܝܫܐ ܠܢ ܬܒܪܐ ܫܘܝ ܬܒܪܐ ܕܐܟܝ ܕܐܝܐ. ܬܒܪܐ ܫܘܝ ܬܒܪܐ، ܚܕ ܬܒܪܐ ܐܟܐ ܘܚܕ ܬܒܪܐ ܐܟܐ، ܘܥܒܕ ܠܢ ܥܘ ܦܦܐ ܕܡܨܥܒܐ ܣܘܦܐ. ܬܪܝ حالات. ممكن ܗܕܟܐ، ممكن ܗܕܟܐ، بكيفكم. ܕܐܕܟ، ܕܐܟܝ ܫܪܢ، ܚܙܘܡܘ ܐܟܐ. ܐܘܐ ܥܒܕܢ ܚܕ ܬܒܪܐ ܘܐܘܐ ܙܐ ܥܒܕܢ ܚܕ ܬܒܪܐ. ܘܥܒܕܢ، ܓܡܥܢ ܡܘܚܕ ܦܝܫܐ ܠܢ ܚܕ ܬܒܪܐ ܒܚܕ ܬܒܪܐ. ܕܝܗ ܒܬ ܐܕܟ. ܐܘܐ ܡܐ ܐܝܬܠܝ ܣܚܐ ܡܫܘܬܦܐ، ܐܢܐ ܬܪܘܝ. ܐܝܐ ܫܪܝܐ. ܐܡܪܢ ܬܚܬܝܐ ܚܕ ܒܪܫ. ܫܩܠ ܐܘܐ، ܬܚܬܝܐ ܐܝܬܠܝ X ܒܨܪ ܬܪܝ، X ܒܨܪ ܬܠܬܐ. ܝܡܨܢ ܥܒܘܕܐ ܕܐܘܐ ܗܪ نفس ܕܐܢܝ ܝܠܗܝ، ܥܒܕܢ ܒܘܬ ܕܐܘܐ، ܒܘܬ ܕܐܘܐ، ܒܘܬ ܕܐܘܐ، ܥܒܕܢ ܩܕܡܐ. ܬܪܘܝ نفس ܡܢܕܝ. ܕܐܕܟ. ܐܘܐ ܦܠܚ ܕܐܘܐ ܦܝܫܠܗ X ܒܨܪ 3. ܒܘܬ X ܗܘܠܗ X، ܒܘܬ X ܒܨܪ 3. ܛܠܝ ܝܬܝܪ، ܐܘܐ ܦܠܚ ܕܐܝܐ ܦܝܫܐ X ܒܨܪ 2. ܒܘܬ X ܗܘܠܗ X ܒܨܪ 2. ܫܘܝ نفس ܕܝܐ. ܐܝܐ ܕܐܟܝ ܦܠܛܐ ܠܢ؟ ܬܪܝ ܩܫܝܬ̈ܐ. X، X، ܐܫܬܐ، ܝܡܨܢ ܐܡܪܢ ܐܫܬܐ ܒܚܕ، ܝܡܨܢ ܐܡܪܢ ܬܪܝ، ܬܠܬܐ. ܚܙܘ، ܐܢ ܡܬܒ ܠܝ ܐܫܬܐ ܘܐܟܐ ܚܕ، ܓܠܘܙܐ، ܘܐܟܐ ܫܝ ܓܠܘܙܐ ܒܘܬ ܓܠܘܙܐ ܦܝܫܐ، ܓܠܘܙܐ ܒܘܬ ܣܗܡܐ ܦܝܫܐ ܓܠܘܙܐ. ܐܫܬܐ ܘܚܕ ܦܝܫܝ ܠܝ ܫܒܥܐ. ܦܚܠܛܐ ܝܠܗ. إذن ܓܪܓ ܡܐ ܥܒܕܢ؟ ܬܠܬܐ، ܬܪܝ. ܓܠܘܙܐ، ܐܘܐ ܓܠܘܙܐ. ܓܠܘܙܐ ܒܘܬ ܣܝܘܡܐ، ܐܘܐ ܓܠܘܙܐ. ܐܝܐ ܦܝܫܠܗ ܓܠܘܙܐ 3 X، ܐܟܐ ܦܝܫܠܗ ܓܠܘܙܐ 2 X، ܓܠܘܙܐ 5 X، ܗܘܠܗ ܓܠܘܙܐ 5 X. ܕܝܐ ܒܬ ܥܒܕܚ. ܕܝܐ ܟܠܗ ܐܡܘܢܐ ܓܪܓ ܥܒܕ ܠܝ ܐܢܐ ܡܫܘܬܦܐ، ܐܝܐ ܦܬܚܢܗ ܩܫܬܐ، ܘܐܢܐ ܬܪܝ ܕܡܝܐ ܝܠܗ، ܝܡܨܢ ܕܝܐ ܥܒܕܢܗ ܩܕܡܐ. ܕܝܐ ܝܡܨܢ ܫܝܦܚ ܠܗ ܩܕܡܐ، ܬܘܩܠܝܬܐ ܕܐܟܝ ܗܘܝ، ܬܚܬܝܐ ܡܢ ܬܚܬܝܐ، ܕܐܟܝ ܦܠܚ. ܬܚܬܝܐ ܡܢ ܬܚܬܝܐ. ܐܢܐ ܬܪܝ ܝܡܨܢ ܥܒܕܢܗ ܩܕܡܐ ܣܒܒ ܦܝܠܐ ܡܐ ܒܝܢܝ. X ܒܘܬ X، X ܡܪܒܥܐ، X ܒܘܬ ܓܠܘܙܐ 3، ܓܠܘܙܐ 3 X، ܝܬܝܪ. X ܒܘܬ X، X ܡܪܒܥܐ، X ܒܘܬ ܓܠܘܙܐ 2، ܓܠܘܙܐ 2 X. ܐܝ ܟܠܗ ܒܪܫ ܕܐܢܐ ܬܪܝ ܩܫܝܬ̈ܐ، ܫܘܝ ܐܝܐ ܒܪܫ ܕܐܢܐ ܬܪܝ ܩܫܝܬ̈ܐ. ܐܢܐ ܬܪܝ ܩܫܝܬ̈ܐ ܒܐܙܠܝ ܡܘܚܕܕܐ. ܩܕܡܐ. ܝܡܨܚ ܡܨܥܒܬ ܣܒܒ ܗܕܟܐ، ܘܗܪ ܦܝܫܝ ܠܢ ܒܐܙܠܝ ܡܘܚܕܕܐ. إذن ܬܒܪܐ ܚܫܠܗ. ܦܝܫܐ ܠܢ ܐܝܐ. X ܡܪܒܥܐ ܘX ܡܪܒܥܐ، 2 X ܡܪܒܥܐ. ܕܡܝܐ ܡܘܚܕܕܐ. ܐܟܐ ܐܝܬܠܝ X، ܐܟܐ ܐܝܬܠܝ X، ܬܘܢܐ ܡܘܚܕܕܐ. ܓܠܘܙܐ 2 ܘܓܠܘܙܐ 3، ܓܠܘܙܐ 5 X. ܫܘܝ 3. ܕܝܐ، ܐܝܐ ܫܘܝ ܓܪܓ ܢܒܠܚ ܠܗ ܠܐܟܐ ܕܦܝܫܐ ܫܘܝ ܨܝܦܪ، ܕܝܠܝܬܐ ܕܥܘܦܦܐ ܕܨܝܦܪ. 2 X ܡܪܒܥܐ ܒܨܪ 5 X ܒܨܪ 3 ܫܘܝ ܨܝܦܪ. ܦܝܫܠܗ ܐܘܪܚܐ ܕܓܪܒܬܐ. 2 X، ܐܝܐ ܥܘܕ ܕܝ ܬܪܝ ܒܚܕ، X ܒX، ܐܟܐ ܐܝܬܠܝ ܟܡܐ؟ ܬܠܬܐ ܒܚܕ، ܐܢ ܠܐ ܠܚܡܠܗ، ܐܟܐ ܬܠܬܐ ܐܟܐ ܚܕ. ܝܥܢܝ ܡܓܪܒܢ ܬܠܬܐ ܒܚܕ، ܐܢ ܠܐ ܠܚܡܠܗ، ܐܟܐ ܚܕ، ܐܟܐ ܬܠܬܐ. ܐܘܟܝ، ܡܓܪܒܢ ܬܠܬܐ، ܐܟܐ ܚܕ. ܓܠܘܙܐ ܦܝܫ ܟܡܐ؟ ܩܐ ܕܗܘ ܓܘܪܐ، ܐܘ ܒܘܫ ܓܘܪܐ ܝܠܗ ܡܢ ܕܐܝܐ. ܓܠܘܙܐ ܒܘܬ ܓܠܘܙܐ ܣܝܘܡܐ. ܚܙܘܡܘ ܐܟܐ. ܐܘܐ ܦܝܫܠܗ ܓܠܘܙܐ ܬܠܬܐ، ܐܘ ܦܝܫܠܗ ܣܝܘܡܐ ܚܕ، إذن ܦܝܫܠܗ ܓܠܘܙܐ ܬܠܬܐ ܡܣܝܘܡܐ ܚܕ، ܓܠܘܙܐ ܚܕ، ܐܘ ܦܝܫܠܗ ܚܡܫܐ، إذن ܚܠܛܐ ܝܠܗ. إذن ܐܟܐ ܡܬܒܢ ܚܕ، ܐܟܐ ܡܬܒܢ ܬܠܬܐ. ܕܝܐ ܒܨܠܢ ܐܝܓܗ ܝܕܥܐ. ܓܠܘܙܐ ܩܐ ܕܗܘ ܓܘܪܐ. ܓܠܘܙܐ ܐܝܡܢ ܓܘܪܐ؟ ܐܢܐ ܬܪܝ ܒܘܫ ܓܘܪܐ، ܝܢ ܐܢܐ ܒܘܫ ܓܘܪܐ؟ ܐܘ ܦܝܫ ܐܫܬܐ X، ܐܘ ܦܝܫ ܚܕ X. إذن ܐܢܐ ܒܘܫ ܓܘܪܐ، ܐܘܐ ܓܠܘܙܐ. ܓܠܘܙܐ ܒܘܬ ܓܠܘܙܐ ܣܝܘܡܐ، ܐܘܐ ܣܝܘܡܐ. ܕܝܐ ܡܓܪܒܢ ܚܙܚ جواب ܕܪܣ ܝܠܗ. ܐܝܐ ܚܕ X، ܐܟܐ ܓܠܘܙܐ ܐܫܬܐ X. ܓܠܘܙܐ ܐܫܬܐ X. ܐܙܠ ܚܕ ܡܢ ܕܝܐ، ܐܢ ܡܓܡܥ ܠܗ ܡܢ ܚܕ X، ܦܝܫ ܓܠܘܙܐ 5 X. إذن ܕܐܡܪܚ ܝܢ 2 X ܝܬܝܪ ܚܕ ܫܘܝ ܨܝܦܪ. 2 X ܝܬܝܪ ܚܕ ܫܘܝ ܨܝܦܪ. ܐܙܠ ܠܐܟܐ ܦܝܫܐ 2 X ܦܝܫܐ ܓܠܘܙܐ ܚܕ، X ܦܝܫܐ ܓܠܘܙܐ ܦܠܓܐ. ܐܘܐ ممكن ܗܘܐ جواب. ممكن. ܠܐ ܝܠܗ جواب. ممكن ܗܘܐ جواب. ܐܟܐ X ܒܨܪ ܬܠܬܐ ܫܘܝ ܨܝܦܪ، X ܦܝܫܐ ܬܠܬܐ. ܐܦ ܐܘܐ ممكن ܗܘܐ جواب. ܕܝܐ ܫܪܝܐ ܕܝܢ ممكن ܐܘܐ ܬܪܘܝ ܗܘܝ، ممكن ܚܕ ܡܢܝܗܝ ܗܘܐ ܚܕ ܡܢܝܗܝ ܠܐ، ممكن ܟܘ ܚܕ ܡܢܝܗܝ ܠܐ ܗܘܐ. ܡܐܝܟܐ ܒܝܕܥܚ؟ ܐܘܪܚܐ ܕܫܪܪܬܐ ܓܪܓ ܡܬܒܢ ܓܘ ܕܝ ܣܘܦܐ ܣܡܠܝܐ، ܚܙܚ ܟܡܐ ܦܠ جواب، ܣܘܦܐ ܝܡܝܢܝܐ، ܚܙܚ ܟܡܐ ܦܠ جواب. ܐܝܡܢ ܕܥܒܕܐ ܠܗܝ ܬܪܘܝ ܣܘܦ̈ܐ ܕܡܝܐ ܡܚܘܚ ܫܘܝܬܝ، ܐܝ ܒܝܢܐ ܒܕ ܐܡܪܚ ܗܘ ܝܠܗ ܫܪܝܐ. إذن ܓܪܓ ܥܒܕܢ ܫܪܪܬܐ ܩܐ ܕܐܘܐ ܘܕܐܘܐ. ܗܕܟ ܥܒܕܚ ܫܪܪܬܐ ܓܠܘܙܐ ܦܠܓܐ ܕX. ܝܥܢܝ ܓܠܘܙܐ ܦܠܓܐ. ܐܟܐ ܦܝܫܐ ܓܠܘܙܐ، ܗܢܐ ܣܡܠܝܐ، ܗܐ. ܠܗܕܟ. ܓܠܘܙܐ ܦܠܓܐ ܒܪܫ. ܐܟܐ ܡܬܠܝ ܓܠܘܙܐ ܦܠܓܐ ܒܨܪ ܬܪܝ. ܓܠܘܙܐ ܦܠܓܐ. ܓܠܘܙܐ ܦܠܓܐ ܒܨܪ ܬܪܝ ܦܝܫܐ ܓܠܘܙܐ ܬܪܝ ܘܦܠܓܐ. ܝܬܝܪ. ܓܠܘܙܐ ܦܠܓܐ ܒܪܫ ܓܠܘܙܐ ܦܠܓܐ ܒܨܪ ܬܠܬܐ. ܟܡܐ ܦܝܫܐ ܝܠܗ جواب؟ ܐܕܢ ܐܡܪܢ ܓܠܘܙܐ ܦܠܓܐ ܦܠܚ، ܐܟܐ ܓܠܘܙܐ ܦܠܓܐ ܘܓܠܘܙܐ ܬܪܝ، ܓܠܘܙܐ ܬܪܝ ܘܦܠܓܐ، ܝܥܢܝ ܓܠܘܙܐ ܚܡܫܐ ܒܪܫ ܬܪܝ. ܐܝ ܡܨܚ ܫܩܠܚ ܡܫܘܬܦܐ ܥܘܕܐ ܡܫܘܬܦܐ ܦܠܛܐ ܠܢ ܚܡܫܐ ܒܪܫ ܬܪܝ. ܝܬܝܪ، ܐܟܐ ܓܠܘܙܐ ܦܠܓܐ ܒܪܫ، ܐܟܐ ܟܡܐ ܓܠܘܙܐ ܦܠܓܐ ܘܓܠܘܙܐ ܬܠܬܐ، ܓܠܘܙܐ ܬܠܬܐ ܘܦܠܓܐ، ܝܥܢܝ ܫܒܥܐ ܒܪܫ ܬܪܝ ܓܠܘܙܐ. ܫܒܥܐ ܒܪܫ ܬܪܝ. ܐܢܐ ܬܪܝ ܬܒܪ̈ܐ، ܬܒܪܐ ܦܠܚ ܬܒܪܐ ܕܐܟܝ ܚܫܪ ܝܠܗ ܛܘܦܣܐ ܕܝܠܗ ܚܝܫܐ، ܕܪܫܐ ܕܝܠܗ ܚܝܫܐ، ܒܩܠܒ ܦܝܫܐ ܓܠܘܙܐ ܦܠܓܐ ܒܘܬ ܬܪܝ ܒܪܫ ܚܡܫܐ، ܡܥܠܝܗ ܚܡܫܐ ܒܪܫ ܬܪܝ ܦܝܫܐ ܬܪܝ ܒܪܫ ܚܡܫܐ ܓܠܘܙܐ. ܓܠܘܙܐ ܒܘܬ ܓܠܘܙܐ ܣܝܘܡܐ، ܬܪܝ ܒܬ ܐܙܠ ܡܢ ܬܪܝ، ܦܝܫܐ ܠܢ ܚܕ ܒܪܫ ܚܡܫܐ. ܐܘܐ ܣܘܦܐ، ܝܥܢܝ ܐܟܐ ܐܘܐ ܟܠܗ ܦܝܫܠܗ ܚܕ ܒܪܫ ܚܡܫܐ. ܫܪܝܪܬܐ ܝܪܝܟܬܐ ܝܠܗ. ܕܐܕܟ، ܓܠܘܙܐ ܦܠܓܐ ܒܘܬ ܓܠܘܙܐ ܬܪܝ ܒܪܫ ܫܒܥܐ. ܐܝܐ ܕܐܙܠ ܡܢ ܕܐܝܐ ܓܠܘܙܐ ܒܘܬ ܓܠܘܙܐ ܦܝܫܠܗ، ܟܠܗ ܓܘܕܝ ܦܝܫܐ ܚܕ ܒܪܫ ܫܒܥܐ. ܚܙܘ ܓܠܘܙܐ ܒܘܬ ܓܠܘܙܐ ܦܝܫܐ ܣܝܘܡܐ ܚܕ ܒܪܫ ܫܒܥܐ. ܐܘܐ ܕܐܟܝ ܓܡܥܢ ܡܘܚܕܕܐ، ܥܘܕܐ ܡܫܘܬܦܐ 35. ܐܠܗ ܕܘܟܐ ܠܝܬ. 35، ܚܕ ܒܪܫ ܚܡܫܐ. ܚܕ ܒܪܫ ܚܡܫܐ، ܝܬܝܪ ܚܕ ܒܪܫ ܫܒܥܐ. ܐܝܐ ܦܝܫܐ 35. ܫܒܥܐ ܒܘܬ ܕܐܝܐ، ܫܒܥܐ ܝܬܝܪ ܚܡܫܐ، 12 ܒܪܫ 35. ܐܘܐ ܣܘܦܐ ܣܡܠܝܐ. ܐܝ ܟܠܗ ܣܘܦܐ ܣܡܠܝܐ. ܕܗܕܟ ܣܘܦܐ ܝܡܝܢܝܐ. ܣܘܦܐ ܝܡܝܢܝܐ. ܣܘܦܐ ܝܡܝܢܝܐ. ܣܘܦܐ ܝܡܝܢܝܐ ܡܐ ܗܘܝܠܢ؟ ܗܘܠ ܗܘܝܠܢ ܬܠܬܐ ܒܪܫ ܓܠܘܙܐ ܦܠܓܐ ܡܪܒܥܐ ܝܬܝܪ، ܒܨܪ ܝܠܗ، ܚܡܫܐ ܒܪܫ ܓܠܘܙܐ ܦܠܓܐ ܝܬܝܪ ܐܫܬܐ. إذن ܟܡܐ ܦܝܫܐ ܠܢ؟ ܐܟܐ ܦܝܫܐ ܠܢ ܬܠܬܐ ܒܪܫ ܚܕ ܪܫ ܐܪܒܥܐ، ܬܪܘܝ ܣܝܘܡܐ، ܒܨܪ، ܒܘܬ ܒܨܪ ܝܬܝܪ، ܚܡܫܐ ܒܪܫ ܬܪܝ ܝܬܝܪ ܐܫܬܐ ܒܪܫ ܚܕ. ܐܝ ܦܝܫܐ ܠܢ ܬܠܬܐ ܒܪܫ، ܟܠܗ ܕܡܝܐ ܐܪܒܥܐ. ܐܪܒܥܐ ܦܠܚ ܐܪܒܥܐ، ܒܘܬ ܕܐܝܐ ܚܕ، ܝܬܝܪ. ܬܪܝ ܒܘܬ ܕܐܝܐ 10، ܝܬܝܪ. ܐܝ ܒܘܬ ܕܐܝܐ ܐܫܬܐ، ܒܘܬ ܕܐܝܐ 24. 24، ܝܥܢܝ ܟܡܐ؟ 34، 35. ܬܠܬܐ ܦܠܚ 35 ܒܪܫ ܐܪܒܥܐ. ܦܝܫܠܗ ܬܠܬܐ ܒܪܫ، ܥܦܦ. ܦܝܫܠܗ ܬܠܬܐ ܥܦܦ ܐܪܒܥܐ ܒܪܫ 35. ܬܠܬܐ ܒܘܬ ܐܪܒܥܐ، 12. 12 ܒܪܫ 35. ܚܙܝ ܣܘܦܐ ܣܡܠܝܐ، 12 ܒܪܫ 35. إذن ܐܘܐ ܝܠܗ ܫܪܝܐ. ܐܝ ܟܠܗ، ܐܝܡܐ ܦܝܫܠܗ ܫܪܝܐ؟ ܦܠܓܐ. ܕܗܕܟ ܐܢܐ ܟܠܗ ܕܫܪܪܬܐ ܕܝܗ ܒܫܝܦܢ ܐܝܟܢ ܗܘܝ ܠܗ، ܦܠܓܐ ܐܘ ܐܟܐ. ܕܝܗ ܐܢܐ ܟܠܗ ܘܕܫܪܪܬܐ ܫܝܦܚ ܠܗ. ولو ܓܠܕܐ ܫܦܠܝ. ܐܝܐ ܫܪܪܬܐ ܡܫܝܦܚ ܠܗ. ܐܝ ܫܪܪܬܐ ܣܘܦܐ ܝܡܝܢܝܐ. ܡܨܝܬܘܢ ܡܕܪܝܬܘܢ ܠܗ video ܚܙܝܬܘܢ. ܐܝܐ ܣܘܦܐ ܝܡܝܢܝܐ. ܕܝܗ ܒܬ ܗܕܟ ܡܐ ܕܝܡܐ ܫܪܪܬܐ ܩܐ ܬܠܬܐ. ܡܬܘܢ ܐܟܐ ܘܐܟܐ ܐܘ ܣܘܦܐ ܣܡܠܝܐ. ܘܡܬܘܢ ܐܟܐ ܚܙܐ ܦܠܛ ܠܗ نفس رقم. ܕܗܕܟ ܦܝܫܐ ܠܢ ܟܡܐ؟ ܬܠܬܐ ܒܪܫ ܬܠܬܐ ܒܨܪ ܬܪܝ ܝܬܝܪ. ܬܠܬܐ ܒܪܫ ܬܠܬܐ ܒܨܪ ܬܠܬܐ. ܡܕܡ ܬܚܬܝܐ ܦܝܫܠܗ ܣܝܦܪ، ܬܚܬܝܐ ܣܝܦܪ، ܟܠ ܡܢܝܢܐ ܦܠܚ ܣܝܦܪ ܠܐ ܝܕܥܐ، إذن ܠܝܬ ܠܗ ܫܪܝܐ. إذن ܐܘܐ ܝܠܗ جواب، ܐܘܐ ܠܐ ܝܠܗ جواب. ܡܐ ܠسبب ܕܠܐ ܝܠܗ جواب؟ ܣܒܒ ܬܚܬܝܐ ܠܐ ܒܪܝܐ ܦܐܫ ܣܝܦܪ. إذن ܒܣ ܐܝܡܐ ܐܝܬܠܢ ܫܪܝܐ، ܕܐܡܪܚ ܟܢܘܫܬܐ ܫܪܝܐ، ܟܢܘܫܬܐ ܫܪܝܐ ܝܠܗ X ܫܘܐ ܟܡܐ ܦܠܛ ܗܘܐ ܠܗ؟ ܐܝܟ ܕܡܦܠܛܚ ܠܗ ܓܠܘܙܐ ܦܠܓܐ. ܗܪ ܡܢ بداية ܗܪ واضح ܝܠܗ ܬܚܬܝܐ، ܐܬܐ ܒܚܡܝܬܐ ܬܚܬܝܐ ܓܓܠܕܝܐ، ܐܢ ܝܥܢܝ ܠܐ ܫܘܝ ܣܝܦܪ. ܗܠ ܐܟܐ ܚܫܒܢ واضح ܝܠܗ. ܕܝ ܒܬ ܐܬܚ ܫܩܠ ܗܪ ܐܢܐ ܐܝܬܠܢ، ܝܥܢܝ ܟܠܝܗܝ ܡܐ ܒܬ ܥܒܕܚ، ܬܚܬܝܐ ܒܬ ܥܒܕܚ ܠܗ ܕܡܝܐ ܘܦܝܫ ܬܒܪܐ ܒܬܒܪܐ ܘܡܣܥܐ ܒܬ ܣܘܦܐ. ܒܣ مهم أساس، أساس ܫܪܝܬܐ ܕܝܗ، ܥܕܢܐ ܕܦܠܛ ܠܗ جواب ܠܐ ܝܠܗ شرط ܟܠܗ ܐܢܐ جواب X ܦܠܛ ܠܗ ܗܘܝ ܗܢܐ ܟܢܘܫܬܐ ܫܪܝܐ، ܐܠܐ ܥܒܕܢ ܫܪܝܪܬܐ. ܣܘܦܐ ܣܡܠܝܐ ܫܘܝ ܣܘܦܐ ܝܡܝܢܝܐ. ܐܢ ܦܠܛ ܠܗ ܕܡܝܐ، ܚܪܬܐ ܕܐܡܪܢ ܝܠܗ جواب ܕܐܟܝ ܕܗܘ ܛܘܦܣܐ. ܚܕ ܡܢܝܗܝ ܦܠܛ ܠܗ ܚܕ ܠܐ. ܕܐܬܚ ܡܬܦܪܫܢܝܬܐ ܦܚܡܝܐ. ܡܬܦܪܫܢܝܬܐ ܦܚܡܝܐ. ܚܙܘ فرق بين ܡܬܦܪܫܢܝܬܐ ܦܚܡܝܐ ܘܬܘܩܠܝܬܐ ܦܚܡܝܐ. ܬܘܩܠܝܬܐ ܦܚܡܝܐ ܝܠܗ ܫܘܝ. ܡܬܦܪܫܢܝܬܐ ܦܚܡܝܐ ܝܠܗ ܪܡܙܐ ܕܡܬܦܪܫܢܬܐ، ܪܒܢ ܫܘܝ، ܙܥܘܪ ܡܢ ܫܘܝ، ܟܠ ܡܢܕܝ ܕܝܗܒܠ ܠܢ. ܐܢܐ ܐܝܬܠܢ. ܕܝܗ ܒܬ ܐܬܚ ܕܐܟܝ ܫܪܚ ܠܗ. ܐܘܪܚܐ ܫܪܝܬܐ، ܕܐܟܝ ܕܐܢܐ ܠܐ ܝܘܚ ܒܐܡܪܐ ܥܒܕ ܠܗ ܬܒܪܐ، ܚܕ ܬܒܪܐ ܐܟܐ، ܘܒܣ ܫܒܩܢ ܚܕ ܬܒܪܐ ܐܦ ܐܝܐ ܡܪܝܐ ܡܬܦܪܫܢ ܬܘܩܠܬܐ ܐܡܪܐ ܝܥܢܝ ܬܒܪܐ ܫܘܝ ܬܒܪܐ ܘܚܪܬܐ ܡܣܥܐ ܒܬ ܣܘܦܐ ܗܕܟܐ. ܐܘܟܝ. ܐܟܐ ܡܐ ܒܬ ܥܒܕܚ ܠܗ؟ ܐܦ ܐܟܐ ܕܥܒܕܢ ܠܗ ܬܒܪܐ، ܟܠ ܡܢܝܢܐ ܕܐܝܬܠܝ ܐܟܐ ܡܢܒܠܢ ܠܗ ܠܐܟܐ. طبعا ܪܒܐ ܐܘܪܚܐ ܫܪܝܬܐ ܠܐ ܝܠܗ ܐܠܐ ܐܟܐ. ܒܣ ܐܢܐ ܚܫܒܢ ܐܝܐ ܒܘܫ ܐܘܪܚܐ ܒܘܫ ܣܢܝܐ، ܒܘܫ ܦܫܝܛܬܐ. ܟܠܝܗܝ، ܐܢܐ ܟܠܗ ܒܬ ܥܒܕܢ ܚܕ ܬܒܪܐ، ܘܡܢܝܢܐ ܙܐ ܡܢܒܠܢ ܠܗ ܠܣܘܦܐ ܐܚܪܢܐ ܩܕ ܦܝܫܐ ܫܘܝ ܣܝܦܪ. إذن أول خطوة ܡܐ ܒܬ ܥܒܕܚ ܦܣܘܥܬܐ ܩܕܡܝܬܐ، ܐܢܐ ܒܬ ܥܒܕܢ ܠܗ ܕܡܝܐ ܐܢ ܗܘܐ ܠܝ ܙܘܕܐ ܡܢ ܬܒܪܐ، ܒܬ ܥܒܕܢ ܠܗ ܚܕ ܬܒܪܐ، ܘܡܢܝܢܐ ܙܐ ܡܝܬܢ ܠܗ ܗܕܟܐ ܝܥܢܝ المهم، ܡܢ ܕܡܢܝܢܐ ܦܝܫܐ ܠܢ ܚܕ ܬܒܪܐ، ܫܘܝ، ܝܥܢܝ ܪܒܢ ܙܥܘܪ ܡܢ ܟܠ ܡܢܕܝ ܣܝܦܪ. ܕܝܗ ܒܬ ܐܬܚ ܛܘܦܣܐ ܕܝܢ، ܫܪܝܬܐ ܕܝܢ، ܡܐ ܐܝܬܠܢ ܐܟܐ، ܐܘܐ ܛܘܦܣܐ، ܐܝܬܠܢ ܬܒܪܐ ܫܘܝ، ܝܥܢܝ ܙܥܘܪ ܡܢ ܡܢܝܢܐ ܣܝܡܐ، ܙܥܘܪ ܡܢ ܫܘܝ ܡܢܝܢܐ ܣܝܡܐ. ܒܬ ܐܬܚ ܕܐܟܝ ܫܪܚ ܠܗ، ܫܪܝܬܐ. ܫܪܝܐ. ܫܪܝܐ، ܕܐܡܪܚ X ܪܫ 2X ܒܨܪ ܚܕ، ܒܨܪ ܚܕ، ܪܒ ܡܢ، ܙܥܘܪ ܡܢ ܫܘܝ ܣܝܦܪ. ܐܒܝ ܐܘ ܡܢܝܢܐ ܐܝܡܢ ܕܐܬܐ ܠܐܟܐ ܦܝܫܐ ܓܠܘܙܐ. ܐܝ ܒܨܪ ܫܘܝ ܣܝܦܪ. ܐܘ أول ܦܣܘܥܬܐ ܩܕܡܝܬܐ ܕܡܘܕܚ ܠܗ، ܦܣܘܥܬܐ ܩܕܡܝܬܐ ܡܐ ܥܒܕ ܠܢ؟ ܫܘܝ ܣܝܦܪ. ܦܣܘܥܬܐ ܬܪܝ، ܡܐ ܒܬ ܥܒܕܢ؟ ܥܒܕܢ ܚܕ ܬܒܪܐ، ܐܟܐ ܦܝܫܠܗ ܬܪܝ ܬܒܪ̈ܐ، ܙܘ ܦܠܚ ܚܝܠܐ، ܝܥܢܝ ܦܝܫܠܗ ܬܪܝ ܬܒܪ̈ܐ، ܓܪܓ ܥܒܕܢ ܚܕ ܬܒܪܐ. ܐܘܐ ܦܝܫܐ 2X ܒܨܪ ܚܕ. 2X ܒܨܪ ܚܕ ܦܠܚ ܕܐܘܐ ܚܕ، ܒܘܬ X، X ܒܨܪ. 2X ܒܨܪ ܚܕ ܒܘܬ ܕܐܘܐ ܚܕ، ܦܠܚ ܚܕ، ܗܪ ܐܘܐ ܒܘܬ ܓܠܘܙܐ ܚܕ، ܐܘܐ ܦܝܫܐ 2X ܒܨܪ ܚܕ. ܙܘ ܒܘܬ ܕܐܗܐ ܓܠܘܙܐ ܦܬܚܢܗ، ܒܣ ܕܐܟܝ ܕܝܠܗ ܢܩܠܢܐ، ܦܝܫܐ X ܒܨܪ 2X ܝܬܝܪ ܚܕ، ܐܘ ܓܠܘܙܐ ܩܐ ܬܪܘܝ، ܪܫ 2X ܒܨܪ ܚܕ، ܙܥܘܪ ܡܢ ܫܘܝ ܣܝܦܪ. X ܒܨܪ 2X، ܓܠܘܙܐ X ܝܬܝܪ ܚܕ، إذن ܦܝܫܐ ܚܕ ܒܨܪ X، ܪܫ 2X ܒܨܪ ܚܕ، ܙܥܘܪ ܡܢ ܫܘܝ ܣܝܦܪ، ܦܝܫܠܗ ܬܒܪܐ ܫܘܝ ܣܝܦܪ. ܕܝܗ ܡܐ ܒܬ ܥܒܕܚ؟ ܫܪܚ ܠܗ ܐܘܐ ܥܠܝܐ، ܙܐ أول خطوة ܐܡܪܢ ܒܬ ܥܒܕܢ ܬܒܪܐ ܫܘܝ ܣܝܦܪ. ܦܣܘܥܬܐ ܬܪܝ، ܕܐܡܪܢ ܥܠܝܐ ܫܘܝ ܣܝܦܪ. ܚܙܐ ܡܐ X ܦܠܛܝ ܠܢ. ܡܐ ܐܝܬܠܝ، ܡܚܕܕܢ X، ܘܐܘ ܒܪܐ ܣܝܘܡܐ ܝܠܗ، ܐܘ ܓܠܘܙܐ ܚܙܐ ܕܐܟܝ ܦܠܛܝ، ܕܝܗ ܒܫܪܚ ܠܗ. ܘنفس خطوات ܬܚܬܝܐ ܫܘܝ ܣܝܦܪ. ܕܝܗ ܒܬ ܥܒܕܢ ܥܠܝܐ ܥܒܕܢ ܫܘܝ ܣܝܦܪ. ܙܘ ܡܕܐܟܝ. ܚܕ ܒܨܪ X ܕܥܒܕܢ ܫܘܝ ܣܝܦܪ، ܠܝܬ ܫܘܠܐ ܕܝܗ ܡܢ ܡܬܦܪܫܢܬܐ. ܐܘܐ ܐܙܠ ܠܐܟܐ ܦܝܫܐ ܚܕ ܫܘܝ X. ܐܘ ܡܐ ܦܠܛܠܗ ܡܢܝܢܐ X، ܡܬܒܢ ܪܣܪܢܐ ܕܡܢܝܢܐ. ܐܝܟܐ ܝܠܗ؟ ܥܠܝܐ ܝܠܗ، ܐܘܟܝ، ܐܝܐ ܡܬܒܢܗ ܚܕ. ܥܠܘܠ. ܕܐܕܢ ܫܩܠܢ ܒܘܫ ܙܥܘܪܐ ܡܢ ܚܕ ܘܒܘܫ ܓܘܪܐ ܡܢ ܚܕ. ܘܡܓܪܒܢ ܠܗ ܐܟܐ، ܚܙܐ ܡܐ ܦܠܛ ܠܝ. ܒܘܫ ܙܘܪܐ ܡܢ ܚܕ، ܫܩܘܠ ܣܝܦܪ. ܚܕ ܒܨܪ ܣܝܦܪ، ܦܝܫܠܗ ܚܕ، ܝܥܢܝ ܡܢܝܢܐ ܣܝܘܡܐ. ܒܣ ܬܚܒܢ ܚܙܐ ܣܝܘܡܐ ܐܝܬܠܝ ܐܢܓܠܘܙܐ. ܐܝܟܐ ܫܩܠ ܠܝ؟ ܡܢ ܕܗܝ ܦܢܝܬܐ ܘܡܢ ܕܗܝ ܦܢܝܬܐ ܫܩܠܢ ܣܝܦܪ. ܚܕ ܒܨܪ ܣܝܦܪ، ܚܕ، ܝܥܢܝ ܡܢܝܢܐ ܣܝܘܡܐ. ܐܘܐ ܦܝܫܐ ܣܝܘܡܐ. ܕܐܟ ܫܩܠܢ ܒܘܫ ܡܢ ܚܕ، ܬܪܝ. ܚܕ ܒܨܪ ܬܪܝ، ܓܠܘܙܐ. إذن ܐܘܐ ܓܠܘܙܐ. ܕܐܟ نفس خطوات، ܡܐ؟ ܬܚܬܝܐ ܫܘܝ ܣܝܦܪ. ܬܪܝ X ܒܨܪ ܚܕ ܫܘܝ ܣܝܦܪ، ܬܪܝ X ܫܘܝ ܚܕ، X ܫܘܝ ܦܠܓܐ. إذن ܫܩܠܢ ܒܘܫ ܙܘܪܐ ܡܢ ܦܠܓܐ ܘܒܘܫ ܓܘܪܐ ܡܢ ܦܠܓܐ. ܐܝܐ ܡܬܒܢ ܡܠܐ ܠܐܟܐ، ܒܘܫ ܟܡܢܐ ܕܝܗ ܦܠܓܐ، إذن ܢܦܠܐ ܐܟܐ. ܟܠ ܥܕܢܐ ܐܘ ܙܘܪܐ ܡܬܒܢ ܐܟܐ، ܐܝܐ ܦܝܫܐ ܦܠܓܐ. ܪܒܝ ܟܠ ܥܕܢܐ ܬܚܬܝܐ ܥܒܕ ܠܗ ܟܢܘܫܬܐ ܣܦܝܩܬܐ ܕܠܐ ܗܘܐ ܚܫܝܒܐ. ܣܒܒ ܠܐ ܡܬܒܝܬ ܠܓܓܠܐ. إذن ܐܘܐ ܠܐ ܒܪܐ ܚܫܒܢ، ܕܥܒܕܢ ܗܕܟܐ. ܬܚܒܢ ܩܕ ܠܐ ܗܘܐ ܚܫܝܒܐ. ܕܐܟ ܫܩܠܢ ܒܘܫ ܓܘܪܐ ܡܢ ܦܠܓܐ، ܚܕ. ܡܬܒ ܠܗ ܐܟܐ، ܬܪܝ ܒܬ ܚܕ، ܬܪܝ. ܒܨܪ ܚܕ، ܚܕ، ܝܥܢܝ ܣܝܘܡܐ. إذن ܐܢܐ ܟܠܝܗܝ ܣܝܘܡܐ، ܟܠܝܗܝ ܣܝܘܡܐ. ܕܐܕܢ ܒܘܫ ܙܘܪܐ ܡܢ ܦܠܓܐ، ܐܢܐ حتى ܡܬܒܢ، دائما ܡܬܚ ܣܝܦܪ ܒܘܫ ܠܚܘܡܬܐ ܙܐ. دائما ܡܬܚ ܐܟܐ، ܒܘܫ ܓܘܪܐ ܫܩܠ ܠܝ ܚܕ. ܒܘܫ ܙܘܪܐ ܡܢ ܦܠܓܐ، دائما ܫܩܠܚ ܡܢܝܢܐ ܡܐ؟ ܐܢ ܣܝܦܪ. ܒܘܫ ܙܘܪܐ ܝܠܗ، ܬܪܝ ܒܕܝܐ، ܬܪܝ ܒܘܬ ܣܝܦܪ، ܣܝܦܪ ܒܨܪ ܚܕ ܓܠܘܙܐ. إذن ܐܝ ܦܝܫܠܗ ܓܠܘܙܐ. ܕܝܗ ܒܬ ܥܒܕܚ ܩܕܡ ܦܠܛܢ جواب، ܒܣ ܚܕ ܡܢܕܝ ܐܝܬܠܢ ܐܟܐ خطوات. ܟܠ ܥܕܢܐ ܐܢ ܕܡܝܐ ܦܠܚ ܕܡܝܐ، جواب ܦܐܫ ܕܡܝܐ. ܐܘ ܓܠܘܙܐ ܦܠܚ ܓܠܘܙܐ ܦܝܫ جواب ܣܝܘܡܐ. ܐܢ ܗܘ ܚܕ ܡܢܝܗܝ ܣܝܘܡܐ ܘܚܕ ܓܠܘܙܐ ܦܝܫܐ ܓܠܘܙܐ. ܝܢ ܐܟܐ ܣܝܘܡܐ ܘܐܟܐ ܓܠܘܙܐ ܦܝܫܐ ܠܢ ܓܠܘܙܐ. ܕܝܗ ܒܬ ܥܒܕܚ ܕܐܟܝ ܒܫܪܚ ܠܗ. ܣܝܘܡܐ ܦܠܚ ܣܝܘܡܐ، ܐܘ ܦܝܫ ܣܝܘܡܐ ܦܠܚ ܓܠܘܙܐ، ܐܟܐ ܦܢܝܬܐ ܝܠܗ ܓܠܘܙܬܐ. ܣܝܘܡܐ ܦܠܚ ܣܝܘܡܐ، ܐܟܐ ܦܢܝܬܐ ܝܠܗ ܣܝܘܡܬܐ. ܓܠܘܙܐ ܦܠܚ ܣܝܘܡܐ، ܙܘ ܦܪܝܫܐ ܝܠܗ، إذن ܝܠܗ ܓܠܘܙܐ. ܐܢܐ ܬܪܝ ܝܠܗ ܓܠܘܙܐ، ܐܟܐ ܝܠܗ ܣܝܘܡܬܐ. ܕܐܕܢ ܕܝܗ ܒܕܪܢ، ܙܘ ܟܠܗܘܢ ܫܪܝ ܠܗ، ܕܝܗ ܒܕܪܢ ܚܙܐ ܡܐ ܗܝܒܠܢ. ܗܘܠ ܗܝܒܠܢ ܪܒܢ. ܝܥܢܝ ܦܢܝܬܐ ܙܥܘܪ ܡܢ ܫܘܝ ܕܗܘ ܡܢܝܢܐ. ܦܢܝܬܐ ܙܥܘܪ ܡܢ ܫܘܝ. ܕܐܢ ܫܡܥ ܠܝ ܙܥܘܪ ܡܢ، ܒܚܙܢ ܐܝܟܐ ܐܝܬ ܓܠܘܙܬܐ. ܐܝܟܐ ܐܝܬ ܠܝ ܓܠܘܙܬܐ، ܐܟܐ ܓܠܘܙܐ ܝܠܗ، ܐܟܐ ܓܠܘܙܐ ܝܠܗ. إذن ܐܢܐ ܬܢܝ ܦܢܝܬܐ ܒܫܩܠܢ ܠܗܝ. ܕܐܡܪܢ ܐܝ ܦܢܝܬܐ ܘܐܝ ܦܢܝܬܐ، ܒܣ ܚܕ ܡܢܕܝ ܐܝܬ ܠܝ ܐܢܐ. ܡܐ ܐܝܬܠܢ؟ ܐܢ ܗܘܐ ܣܝܦ ܐܘܐ ܠܐ ܝܠܗ ܚܫܝܒܐ، إذن ܐܝܐ ܬܪܝ ܠܐ ܚܫܒܢ ܡܢ ܕܝ ܬܚܬܝܐ ܝܠܗ. إذن ܟܢܘܫ ܫܪܝܐ ܕܐܡܪܢ ܡܢ ܓܠܘܙܐ infinity ܗܠ ܦܠܓܐ، ܒܣ ܦܠܓܐ ܠܐ ܚܫܒܢ ܠܗ. ܓܠܘܙܐ infinity ܟܠ ܥܕܢܐ ܠܐ ܚܫܒܚ ܠܗ، ܕܥܒܕܢ ܗܕܟܐ، ܕܥܒܕܢ ܗܕܟܐ، ܐܘ ܕܥܒܕܢ ܗܕܟܐ ܕܠܐ ܗܘܐ ܚܫܝܒܐ، ܐܟܐ ܙܐ ܟܠ ܥܕܢܐ ܕܠܐ ܚܫܝܒܐ، ܦܬܕܢ ܒܠܐ، ܝܡܨܚ ܐܡܪܚ، ܕܐܟ ܗܕܟܐ ܙܐ. ܒܣ ܐܚܢܝ دائما ܬܪܘܝ ܕܪܣܬ ܝܠܗ، ܒܣ ܡܐ ܗܕܟܐ ܡܦܠܚܚ ܟܝܦܚ ܘܐܝܡܢ ܕܐܡܪܝܬܘܢ ܕܪܣܬ ܝܠܗ. إذن ܝܢ ܙܐ ܐܡܪܚ X ܒܘܫ ܙܥܘܪܐ ܡܢ ܦܠܓܐ. ܝܡܨܚ ܐܡܪܚ X ܒܘܫ ܙܥܘܪܐ ܡܢ ܦܠܓܐ. ܟܡܠܚ ܠܕܪܣܐ ܕܐܬܐ. ܗܪ ܒܣ ܫܩܠܚ ܐܝ ܦܢܝܬܐ ܘܐܝ ܦܢܝܬܐ.